ᱱᱤᱯᱟᱱ ᱦᱟᱸᱥᱫᱟ᱾ ᱚᱠᱟ ᱠᱷᱚᱱᱟᱜ ᱵᱮᱱ ᱦᱮᱡ ᱟᱠᱟᱱᱟ? ᱨᱚᱲᱟ ᱢᱩᱱᱰᱩᱞᱤ᱾ ᱪᱮᱫ ᱛᱟᱵᱤᱱ ᱟᱹᱵᱤᱱᱟᱜ ᱱᱚᱰᱮ ᱫᱩᱲᱩᱵ ᱨᱮᱱᱟᱜ ᱪᱮᱫ ᱠᱷᱟᱹᱛᱤᱨ ᱵᱤᱱ ᱫᱩᱲᱩᱵ ᱟᱠᱟᱱᱟ? ᱫᱩᱲᱩᱵ ᱞᱮᱱᱟᱞᱤᱧ, ᱟᱞᱮ ᱚᱱᱟ ᱥᱤᱵᱥᱟᱯ ᱱᱟᱣᱟ ᱜᱟᱹᱰᱤ ᱵᱟᱝ ᱦᱤᱡᱩᱜ ᱠᱟᱱᱟ, ᱚᱱᱟ ᱞᱟᱹᱜᱤᱫ᱾ ᱦᱮᱡ ᱢᱟ ᱫᱤᱱ ᱜᱮ ᱦᱤᱡᱩᱜ ᱠᱟᱱᱟ᱾ ᱦᱤᱡᱩᱜ ᱠᱟᱱᱟ, ᱩᱠᱩᱨᱤᱡ ᱟᱞᱮᱭᱟᱜ ᱴᱟᱭᱤᱢ ᱛᱮ ᱵᱟᱝ ᱦᱤᱡᱩᱜ ᱠᱟᱱᱟ᱾ ᱱᱚᱰᱮ ᱵᱟᱭ ᱛᱤᱸᱜᱩᱱ ᱠᱟᱱᱟ? ᱚᱦᱚᱸᱜ᱾ ᱛᱚ ᱪᱮᱫ ᱠᱚᱨᱮ ᱯᱮ ᱮᱴᱠᱮᱴᱚᱬᱮ ᱠᱟᱱᱟ ᱚᱱᱠᱟ? ᱪᱮᱫ ᱞᱮ ᱮᱴᱠᱮᱴᱚᱬᱮ? ᱟᱞᱮ ᱞᱮ ᱦᱟᱱᱛᱮ ᱱᱟᱞᱟ ᱠᱚ ᱥᱮᱫ ᱞᱮ ᱪᱟᱞᱟᱜᱼᱟ, ᱥᱮ ᱨᱚᱠᱚᱡ ᱚᱣᱟᱨ ᱠᱚᱞᱮ ᱪᱟᱞᱟᱜᱼᱟ, ᱥᱮ ᱪᱮᱫ ᱠᱚᱞᱮ ᱪᱤᱠᱟᱹᱭᱟ, ᱚᱱᱟ ᱞᱟᱹᱜᱤᱫ ᱞᱮ ᱪᱟᱞᱟᱜᱼᱟ ᱫᱚ᱾ ᱚᱱᱟ ᱠᱷᱟᱹᱛᱤᱨ ᱱᱚᱰᱮ ᱴᱨᱮᱱ ᱵᱟᱭ ᱛᱤᱸᱜᱩᱱᱟ, ᱚᱱᱟᱛᱮ ᱱᱚᱰᱮ ᱯᱮ ᱫᱩᱲᱩᱵ ᱟᱠᱟᱱᱟ? ᱦᱚᱸ᱾ ᱛᱚ ᱱᱚᱰᱮ ᱫᱚ ᱚᱠᱟ ᱚᱠᱟ ᱡᱟᱭᱜᱟ ᱠᱚᱨᱮ ᱢᱮᱱᱟᱜ ᱠᱚᱣᱟ ᱱᱚᱰᱮ ᱦᱚᱲ? ᱚᱠᱟ ᱠᱚᱨᱮ? ᱦᱳᱭ᱾ ᱨᱚᱲᱟᱢᱩᱰᱩ ᱨᱮᱱ ᱢᱮᱱᱟᱜ ᱠᱚᱣᱟ, ᱦᱟᱱᱮ ᱰᱟᱹᱭᱥᱟᱹᱨ ᱨᱮᱱ ᱢᱮᱱᱟᱜ ᱠᱚᱣᱟ, ᱦᱟᱱᱮ ᱠᱷᱮᱛᱨᱟᱯᱟᱲ ᱨᱮᱱ ᱢᱮᱱᱟᱜ ᱠᱚᱣᱟ, ᱟᱨ ᱠᱟᱹᱥᱤᱢᱟᱨᱤ ᱨᱮᱱ᱾ ᱦᱮᱸ᱾ ᱟᱨ? ᱦᱳᱭ, ᱚᱱᱟ ᱠᱚᱨᱮ ᱢᱮᱱᱟᱜ ᱠᱚᱣᱟ ᱟᱫᱚ᱾ ᱢᱮᱱᱟᱜ ᱠᱚᱣᱟ᱾ ᱦᱮᱸ᱾ ᱟᱯᱮᱭᱟᱜ ᱫᱟᱹᱵᱤ ᱫᱚ ᱱᱚᱣᱟ ᱛᱤᱱ ᱵᱷᱳᱨ ᱵᱟᱝ ᱯᱩᱨᱚᱱᱟ, ᱤᱱ ᱵᱷᱳᱨ ᱱᱟᱜ ᱚᱲᱟᱜ ᱵᱟᱯᱮ ᱪᱟᱞᱟᱜᱼᱟ? ᱵᱟᱞᱮ ᱪᱟᱞᱟᱜᱼᱟ᱾ ᱡᱷᱟᱲᱠᱷᱚᱸᱰ ᱢᱩᱠᱛᱤ ᱢᱳᱨᱪᱟ ᱢᱮᱱᱮᱠ JMM ᱨᱮᱱ ᱠᱟᱹᱢᱤᱭᱟᱹ ᱠᱚ ᱵᱟᱨᱥᱤᱧ ᱦᱩᱭᱱᱟ ᱫᱷᱚᱨᱱᱟ ᱨᱮᱠᱚ ᱫᱩᱲᱩᱵ ᱟᱠᱟᱱᱟ᱾ ᱵᱟᱝᱢᱟ ᱵᱟᱲᱟᱭ ᱧᱟᱢ ᱟᱠᱟᱱᱟ, ᱵᱟᱨ ᱥᱮᱨᱢᱟ ᱜᱟᱱ ᱦᱩᱭᱱᱟ ᱵᱚᱥᱛᱟ ᱨᱮᱞᱣᱮ ᱥᱴᱮᱥᱚᱱ ᱨᱮ ᱯᱩᱨᱤ ᱯᱷᱟᱥᱴ ᱯᱮᱥᱮᱧᱡᱟᱨ ᱟᱨ ᱦᱟᱭᱫᱨᱟᱵᱟᱫ ᱮᱠᱥᱯᱨᱮᱥ ᱫᱚ ᱵᱟᱝ ᱛᱤᱸᱜᱩᱱ ᱠᱟᱱᱟ᱾ ᱟᱨ ᱚᱱᱟ ᱞᱮᱠᱟᱛᱮ ᱚᱱᱟ ᱥᱩᱨ ᱥᱩᱯᱩᱨ ᱨᱮᱱ ᱦᱚᱲ ᱠᱚᱫᱚ ᱠᱟᱹᱢᱤ ᱠᱟᱹᱥᱱᱤ ᱠᱚ ᱪᱟᱞᱟᱜ ᱦᱤᱡᱩᱜ ᱨᱮ ᱟᱹᱰᱤ ᱛᱮᱫ ᱜᱮ ᱢᱩᱥᱠᱤᱞ ᱨᱮ ᱢᱮᱱᱟᱜ ᱠᱚᱣᱟ᱾ ᱟᱨ ᱚᱱᱟ ᱞᱮᱠᱟᱛᱮ JMM ᱨᱮᱱ ᱠᱟᱹᱢᱤᱭᱟᱹ ᱠᱚᱫᱚ ᱱᱚᱣᱟ ᱫᱷᱚᱨᱱᱟ ᱨᱮᱠᱚ ᱫᱩᱲᱩᱵ ᱟᱠᱟᱱᱟ᱾ ᱟᱨ ᱱᱚᱣᱟ ᱜᱷᱚᱴᱚᱱ ᱫᱚ ᱜᱷᱚᱴᱟᱣ ᱟᱠᱟᱱᱟ ᱩᱲᱤᱥᱥᱟ ᱯᱚᱱᱚᱛ ᱵᱟᱞᱮᱥᱚᱨ ᱦᱚᱱᱚᱛ ᱵᱚᱥᱛᱟ ᱵᱚᱱᱚᱛ ᱨᱮᱱᱟᱜ ᱵᱚᱥᱛᱟ ᱨᱮᱞᱣᱮ ᱥᱴᱮᱥᱚᱱ ᱨᱮ᱾ ᱵᱟᱝᱢᱟ JMM ᱨᱮᱱ ᱠᱟᱹᱢᱤᱭᱟᱹ ᱠᱚᱴᱷᱮᱱ ᱠᱷᱚᱱ ᱱᱚᱣᱟ ᱦᱚᱸ ᱵᱟᱰᱟᱭ ᱧᱟᱢ ᱟᱠᱟᱱᱟ, ᱚᱱᱟ ᱠᱤᱱ ᱨᱮᱞ ᱫᱚ ᱞᱟᱦᱟ ᱫᱚ ᱦᱮᱡ ᱥᱮᱱ ᱠᱚᱜᱼᱟ ᱟᱨ ᱚᱱᱟ ᱵᱚᱥᱛᱟ ᱨᱮᱞᱣᱮ ᱥᱴᱮᱥᱚᱱ ᱨᱮ ᱛᱤᱸᱜᱩ ᱦᱚᱸ ᱛᱤᱸᱜᱩ ᱠᱚᱜᱼᱟ᱾ ᱟᱨ ᱚᱱᱟ ᱞᱮᱠᱟᱛᱮ ᱱᱤᱛ ᱚᱱᱟ ᱠᱤᱱ ᱨᱮᱞ ᱫᱚ ᱵᱚᱥᱛᱟ ᱨᱮᱞᱣᱮ ᱥᱴᱮᱥᱚᱱ ᱨᱮ ᱵᱟᱝ ᱛᱤᱸᱜᱩᱱ ᱠᱟᱱᱟ᱾ ᱟᱨ ᱚᱱᱟ ᱞᱮᱠᱟᱛᱮ ᱦᱚᱞᱟ ᱢᱮᱱᱮᱠ 5 ᱮᱯᱨᱤᱞ ᱠᱷᱚᱱ ᱱᱚᱣᱟ ᱫᱷᱚᱨᱱᱟ ᱠᱟᱹᱢᱤ ᱦᱚᱨᱟ ᱫᱚ ᱮᱦᱚᱵ ᱟᱠᱟᱫᱟ ᱠᱚ JMM ᱨᱮᱱ ᱠᱟᱹᱢᱤᱭᱟᱹ᱾ ᱟᱨ ᱚᱱᱟ ᱞᱮᱠᱟᱛᱮ ᱱᱚᱣᱟ ᱦᱚᱸ ᱩᱱᱠᱩ ᱴᱷᱮᱱ ᱠᱷᱚᱱᱟᱜ ᱵᱟᱲᱟᱭ ᱧᱟᱢ ᱟᱠᱟᱱᱟ ᱡᱮ ᱦᱟᱹᱵᱤᱡ ᱛᱮ ᱟᱠᱚᱣᱟᱜ ᱱᱚᱣᱟ ᱫᱟᱹᱵᱤ ᱵᱟᱝ ᱯᱩᱨᱟᱹᱜᱼᱟ, ᱩᱱᱟᱹᱜ ᱦᱟᱹᱵᱤᱡ ᱛᱮ ᱱᱚᱣᱟ ᱫᱷᱚᱨᱱᱟ ᱠᱟᱹᱢᱤ ᱦᱚᱨᱟ ᱫᱚᱠᱚ ᱪᱟᱞᱟᱣ ᱤᱫᱤ ᱜᱮᱭᱟ ᱢᱮᱱᱛᱮ ᱠᱚ ᱞᱟᱹᱭ ᱥᱟᱰᱮ ᱟᱠᱟᱫᱟ᱾ ᱟᱨ ᱚᱱᱟ ᱞᱮᱠᱟᱛᱮ ᱩᱲᱤᱥᱥᱟ ᱠᱷᱚᱱ ᱥᱩᱵᱨᱚᱛᱚ ᱠᱩᱢᱟᱨ ᱢᱩᱨᱢᱩᱣᱟᱜ ᱨᱤᱯᱳᱨᱴ ᱫᱮᱞᱟᱝ, ᱚᱱᱟ ᱨᱮᱱᱟᱜ ᱜᱮ ᱢᱤᱫ ᱡᱷᱚᱞᱚᱠ ᱵᱚᱱ ᱧᱮᱞ ᱞᱮᱜᱮ᱾ ᱢᱟᱥᱮ ᱟᱵᱤᱱᱟᱜ ᱧᱩᱛᱩᱢ ᱞᱟᱹᱭ ᱵᱤᱱ᱾ ᱞᱟᱫᱮᱭᱟ ᱢᱩᱨᱢᱩ᱾ ᱚᱠᱟ ᱨᱮ ᱛᱟᱵᱤᱱ ᱚᱲᱟᱜ? ᱚᱲᱟᱜ ᱫᱚ ᱦᱩᱭᱩᱜ ᱠᱟᱱᱟ ᱠᱷᱮᱛᱨᱟᱯᱟᱲ, ᱢᱩᱨᱟ, ᱢᱩᱨᱟ᱾ ᱪᱮᱫᱟᱜ ᱯᱮ ᱫᱩᱲᱩᱵ ᱟᱠᱟᱱᱟ ᱚᱸᱰᱮ? ᱱᱚᱣᱟ ᱫᱚᱞᱮ ᱫᱩᱲᱩᱵ ᱟᱠᱟᱱᱟ, ᱜᱟᱹᱰᱤ ᱵᱟᱭ ᱪᱟᱹᱞᱩ ᱟᱠᱟᱱ ᱠᱷᱟᱹᱛᱤᱨ ᱛᱮᱞᱮ ᱫᱩᱲᱩᱵ ᱟᱠᱟᱱᱟ᱾ ᱪᱮᱫ ᱜᱟᱹᱰᱤ ᱵᱟᱭ ᱪᱟᱹᱞᱩᱜ ᱠᱟᱱᱟ? ᱱᱚᱣᱟ ᱨᱮᱞ ᱜᱟᱹᱰᱤ ᱟᱵᱚ᱾ ᱪᱮᱫ ᱠᱚ ᱥᱮᱛᱟᱜ ᱮᱴᱠᱮᱴᱚᱬᱮ ᱠᱟᱱᱟ? ᱮᱴᱠᱮᱴᱚᱬᱮ ᱢᱟᱱᱮ ᱵᱟᱞᱮᱥᱚᱨ, ᱵᱷᱩᱵᱚᱱᱮᱥᱚᱨ ᱥᱮᱱᱚᱜ ᱦᱤᱡᱩᱜ ᱞᱮ ᱢᱟᱱᱮ ᱞᱮ ᱮᱴᱠᱮᱴᱚᱬᱮᱜ ᱠᱟᱱᱟ᱾ ᱦᱮᱸ᱾ ᱛᱚ ᱟᱨ ᱪᱮᱫ ᱠᱷᱟᱹᱛᱤᱨ ᱱᱟᱦᱟᱜ ᱯᱮ ᱮᱴᱠᱮᱴᱚᱬᱮᱜ ᱠᱟᱱᱟ? ᱪᱮᱫ ᱠᱚ ᱪᱟᱞᱟᱜ ᱞᱟᱹᱜᱤᱫ ᱫᱚ ᱪᱮᱫ ᱩᱫᱽᱫᱮᱥᱥᱚ ᱛᱟᱯᱮ? ᱪᱟᱞᱟᱜ ᱞᱟᱹᱜᱤᱫ ᱫᱚ ᱩᱫᱽᱫᱮᱥᱥᱚ ᱫᱚ ᱪᱮᱫ, ᱠᱟᱹᱢᱤ ᱫᱟᱹᱢᱤ ᱠᱚᱞᱮ ᱪᱟᱞᱟᱜ ᱠᱟᱱᱟ, ᱟᱨ ᱮᱵᱚᱝ ᱱᱚᱝᱠᱟ ᱢᱤᱴᱤᱝ ᱢᱟᱴᱟᱝ ᱞᱮ ᱪᱟᱞᱟᱜ ᱠᱟᱱᱟ, ᱚᱱᱟ ᱠᱚᱨᱮᱱᱟᱜ ᱞᱮ ᱚᱥᱩᱵᱤᱫᱷᱟᱜ ᱠᱟᱱ ᱠᱷᱟᱹᱛᱤᱨ ᱛᱮ᱾ ᱟᱯᱮ ᱪᱮᱫ ᱯᱮ ᱪᱟᱦᱟᱣᱮᱫᱼᱟ? ᱟᱞᱮ ᱞᱮ ᱪᱟᱦᱟᱣᱮᱫᱼᱟ ᱡᱮ ᱠᱟᱹᱢᱤ ᱫᱟᱹᱢᱤ ᱞᱮ ᱪᱟᱞᱟᱣ ᱫᱟᱲᱮᱭᱟᱜ ᱢᱟ, ᱟᱨ ᱠᱤ ᱢᱤᱴᱤᱝ ᱠᱚᱞᱮ ᱪᱟᱞᱟᱣ ᱫᱟᱲᱮᱭᱟᱜ ᱢᱟ ᱵᱷᱩᱵᱚᱱᱮᱥᱚᱨ, ᱚᱱᱟ ᱠᱚ ᱯᱚᱭᱮᱱᱴ ᱞᱟᱹᱜᱤᱫ ᱛᱮᱞᱮ ᱟᱞᱮ ᱞᱮ ᱱᱚᱣᱟ ᱞᱮ ᱫᱩᱲᱩᱵ ᱟᱠᱟᱱᱟᱞᱮ᱾ ᱡᱩᱫᱤ ᱟᱱᱫᱳᱞᱚᱱ ᱵᱟᱝ ᱥᱟᱠᱥᱮᱥᱚᱜ ᱛᱟᱯᱮᱭᱟ, ᱟᱯᱮ ᱪᱮᱫ ᱯᱮ ᱪᱤᱠᱟᱹᱭᱟ? ᱱᱚᱝᱠᱟ ᱜᱮᱞᱮ ᱛᱟᱦᱮᱸ ᱦᱟᱛᱟᱲ ᱠᱚᱜ ᱜᱮᱭᱟ, ᱫᱩᱲᱩᱵ ᱦᱟᱛᱟᱲ ᱠᱚᱜ ᱜᱮᱭᱟᱞᱮ᱾ ᱛᱚ ᱟᱯᱮ ᱛᱤᱥ ᱠᱷᱚᱱᱟᱜ ᱯᱮ ᱫᱩᱲᱩᱵ ᱟᱠᱟᱱᱟ ᱱᱚᱰᱮ? ᱫᱩᱲᱩᱵ ᱫᱚ ᱦᱚᱞᱟ ᱠᱷᱚᱱᱟᱜ ᱞᱮ ᱫᱩᱲᱩᱵ ᱟᱠᱟᱱᱟ᱾ ᱛᱤᱱᱟᱹᱜ ᱫᱤᱱ ᱯᱮ ᱫᱩᱲᱩᱵᱼᱟ? ᱫᱩᱲᱩᱵ ᱜᱮᱭᱟᱞᱮ, ᱡᱮ ᱟᱞᱮ ᱚᱱᱟ ᱵᱟᱞᱮ ᱧᱟᱢ ᱞᱮᱠᱷᱟᱱ, ᱯᱟᱨᱢᱤᱥᱚᱱ ᱵᱟᱞᱮ ᱧᱟᱢ ᱞᱮᱠᱷᱟᱱ ᱵᱟᱞᱮ ᱵᱮᱨᱮᱫᱼᱟ᱾ ଆପଣ ପରିଚୟଟା ଦିଅନ୍ତୁ ନା। ମୋ ନାଁ କମଲ ଲୋଚନ ବାରିକ, ମୁଁ ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚା ବାଲେଶ୍ୱର ଜିଲ୍ଲା କମିଟିର ସଭାପତି। ଆପଣଙ୍କ ଅଭିଯୋଗଟା କ'ଣ ରହୁଛି? ଅଭିଯୋଗ ଅଛି ଯେ ରେଲ ସଂକ୍ରାନ୍ତୀୟ ଅଭିଯୋଗ। ଆଜି ଆମେ ଆମରଣ ଅନଶନ କରିବାକୁ ଯାଉଛୁ ଏଇଥିପାଇଁ ଯେ ସରକାର ଦୀର୍ଘ ଦିନ ଧରିକି ଦୁଇଟା ଟ୍ରେନ୍କୁ ପ୍ରାୟତଃ ଉଠେଇ ଦେଇଛନ୍ତି। କେତେ ଦିନ ହେଲାଣି? ପ୍ରାୟ 2 ବର୍ଷରୁ ଉର୍ଦ୍ଧ୍ୱ ସେ ଦୁଇଟା ଟ୍ରେନ୍କୁ ଉଠେଇ ଦେଇଛନ୍ତି। ଆପଣଙ୍କର ଫାଷ୍ଟ ପ୍ୟାସେଞ୍ଜର ଟ୍ରେନ୍ ଯେଉଁଟାକି ସକାଳ 6ଟା ବେଳେ ଚାଲିଥିଲା ଏବଂ ଯେଉଁଟାକି ପୁରୀ ଟ୍ରେନ୍ ଚାଲୁଥିଲା, ଆମ 110 ବର୍ଷର ଯେଉଁ ଟ୍ରେନ୍ଟା, ଏବଂ ସେଥିରେ ଆମ ଦାଦାପୁର ଦାଦାମାନେ ପୁରୀ ଯାଉଥିଲେ, ସେ ଟ୍ରେନ୍ ଆଜି ବନ୍ଦ ହେଇକି ରହିଛି ଏବଂ ଫାଷ୍ଟ ପ୍ୟାସେଞ୍ଜର ମଧ୍ୟ ବନ୍ଦ ହେଇକି ରହିଛି, ଯାହାଫଳରେ କି ଆମେ ଯେଉଁ କମନ୍ ମ୍ୟାନ୍, ସାଧାରଣ ଲୋକ, ଯେଉଁମାନେ କି ଗରିବ ଶ୍ରେଣୀର ଲୋକ, ଖଟିଖିଆ ଲୋକ, ଶ୍ରମିକ ଶ୍ରେଣୀର ଲୋକ, ସେମାନେ ସକାଳେ ଆଉ ବାଲେଶ୍ୱର କତୁରୁ ଆରମ୍ଭ କରି ସୋର ପର୍ଯ୍ୟନ୍ତ ଯିବା ଆସିବା କରୁଥିଲେ ଏବଂ ବିଭିନ୍ନ ଜାଗାରେ କାମଦାମ କରୁଥିଲେ। ସେଠି ସେମାନେ ଦୁଇ ପଇସା ରୋଜଗାର କରି ନେଇକି ଫେରୁଥିଲେ ଏବଂ ତାଙ୍କର ରୋଜିରୁଟି ଚାଲୁଥିଲା, ସେମାନେ ଘର ଚଳୁଥିଲେ, ଛୁଆ ପିଲାଙ୍କର ପାଠପଢ଼ା କରୁଥିଲେ ଏବଂ ବୁଢ଼ା ବାପାଙ୍କର ଔଷଧପତ୍ର ସେମାନେ କିଣି ପାରୁଥିଲେ। ଆଜି ଯଦି ଆଜି ଯେଉଁ ପ୍ରକାର ଟ୍ରେନ୍ ଦୁଇଟା ବନ୍ଦ କରିଦେଇଛନ୍ତି ସରକାର ଏବଂ ତାକୁ ପ୍ରାୟତଃ ଉଚ୍ଛେଦ କରିଦେଇଛି, ଆମମାନଙ୍କର ଆଶଙ୍କା ହେଉଛି ସେ ଟ୍ରେନ୍ ଦୁଇଟା ଉଚ୍ଛେଦ କରିଦିଆଯାଇଛି ଏବଂ ତାହାରି ଉଚ୍ଛେଦ ହେଇଥିବା ସେଇ ଟ୍ରାକ୍ଟାକୁ ଏବଂ ସେଇ ତାହାରି ଟାଇମିଂରେ ସେମାନେ ଭାବୁଛନ୍ତି ଯେ ଆମେ ଯେଉଁ ପ୍ରକାର ସରକାର କରିଛନ୍ତି, କେନ୍ଦ୍ର ସରକାର ଯେ ପ୍ରାଇଭେଟାଇଜେସନ୍ କରାଇଛି, ଆଦାନୀ ବାଦାନୀ ବା ରିଲାଏନ୍ସ ମାନଙ୍କର କମ୍ପାନୀର ବଡ଼ ବଡ଼ ଏକ୍ସପ୍ରେସ୍ ଟ୍ରେନ୍ ଗୁଡ଼ାକ ଚାଲିବ, ସେଥିପାଇଁ ସେମାନେ ସେ ଟ୍ରାକ୍ଟାକୁ ଖାଲି କରିଛନ୍ତି ଏବଂ ସେଇ ଟାଇମ୍ରେ ସେମାନେ ତାକୁ ଚଳିବାର ଯେଉଁ ମସୁଧା କରିଛନ୍ତି, ଗୋଟେ ଚକ୍ରାନ୍ତ କରାଯାଇଛି। ସେଇ ଚକ୍ରାନ୍ତର ପ୍ରତିଫଳନ ଆମେମାନେ ଆଜି ଇଏ କରୁଛୁ। ଏବଂ ୟା ବାଦେ ଯେଉଁଟାକି ଆପଣଙ୍କର ଇଷ୍ଟ କୋଷ୍ଟ ଏକ୍ସପ୍ରେସ୍ ଟ୍ରେନ୍ ତା ବସ୍ତାରେ ରହଣି ଥିଲା ଏବଂ ତାକୁ ଗୋଟେ ସ୍ପେଶାଲ ଟ୍ରେନ୍ କରିଦେଇକରି ତାକୁ ଷ୍ଟପେଜ୍ ଉଠେଇ ଦେଇ ସବୁ ଜାଗାରେ ଆପଣଙ୍କର ଷ୍ଟପେଜ୍ ଅଛି। ବସ୍ତା ଛାଡ଼ିଦେଲେ ଆପଣଙ୍କର ଇଷ୍ଟ କୋଷ୍ଟ ଟ୍ରେନ୍ର ସବୁ ଜାଗାରେ ଷ୍ଟପେଜ୍ ଅଛି ଏବଂ ତା ପୂର୍ବରୁ ଉତ୍କଳ ଏକ୍ସପ୍ରେସ୍ ଟ୍ରେନ୍ ଯେଉଁଟାକି ବସ୍ତାର ଷ୍ଟପେଜ୍ ଥିଲା, ତାର ବି ସବୁ ଜାଗାରେ ଅଛି ଷ୍ଟପେଜ୍, କିନ୍ତୁ ବସ୍ତାରେ ଷ୍ଟପେଜ୍ ଉଠେଇ ଦିଆଯାଇଛି ଏବଂ ତାକୁ ପୁନରାୟ ଷ୍ଟପେଜ୍ କରିବା ପାଇଁ ଆମେ ଅନେକ ସମୟରେ ଉଚ୍ଚପଦସ୍ଥ ଅଫିସର୍ସମାନଙ୍କୁ ଜଣାଇଥିଲୁ, ଏଠି ଷ୍ଟେସନ ମ୍ୟାନେଜର କତିରୁ ଆରମ୍ଭ କରି ଖଡ଼ଗପୁରରେ ଡିଆର୍ଏମ୍କୁ ଏବଂ ଜିଏମ୍ କଲିକତାରେ ଯିଏ ଅଛନ୍ତି ଏବଂ ମାନ୍ୟବର ମନ୍ତ୍ରୀ ବି ଆସିଥିଲେ 7/1/2022ରେ। ସେଠି ଏଠି ଆସିକି ଯେଉଁ ବର୍ଣ୍ଣାଢ୍ୟ ସମାବେଶରେ ଆସିଲେ ଏବଂ ଆମେ ସେଠି ମଧ୍ୟ ତାଙ୍କୁ ଦାବିପତ୍ର ଦେବା ପରେ ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚା ତରଫରୁ ତାଙ୍କୁ ଦାବିପତ୍ର ଦିଆଗଲା। ଆପଣଙ୍କ ଦାବି ଯଦି ପୂରଣ ନ ହେବ, କ'ଣ କରିବେ? ନିଶ୍ଚିତ ଭାବେ ଆମେ ଦାବି ପୂରଣ ନହେଲେ ଆମେ ଏଇଭଳି ଭାବେ ବସିଥିବୁ ଯେତେ ପର୍ଯ୍ୟନ୍ତ ଆମେମାନେ ଦୁଇଟା ଟ୍ରେନ୍ ନ ପାଇଛୁ ଏବଂ ଦୁଇଟା ଟ୍ରେନ୍ର ଯେଉଁ ଷ୍ଟପେଜ୍ ଆମେ ଚାହୁଁଛୁ ସେ ଷ୍ଟପେଜ୍ ନ ମିଳିଲେ ଏବଂ ଯେଉଁ 11ଟା ସମୟରେ ଯେଉଁଟାକି ଆପଣଙ୍କର ବାଲେଶ୍ୱର ପର୍ଯ୍ୟନ୍ତ ଚାଲିଥିଲା ଖଡ଼ଗପୁରରୁ, ସେ ଗୋଟେ ମେମୋ ଟ୍ରେନ୍ ଚାଲିଥିଲା, ତାକୁ ନ ଚଳିଛନ୍ତି ସେତେ ପର୍ଯ୍ୟନ୍ତ ଆମେ ଆମର ଅନଶନରେ ବସି ରହିବୁ। ତ ଏଇ ଯେ ଆପଣଙ୍କର ଦାବି ରହୁଛି, ଯଦି ଦାବି ନ ପୂରଣ ହୁଏ, ତ ଆପଣ କ'ଣ କରିବେ? ଆଜି ଜେଏମ୍ଏମ୍ ତରଫରୁ ଯେଉଁ ଡକରା ଦିଆଯାଇଛି ରେଳ ସମ୍ପର୍କରେ 10 ଦଫା ଦାବି, ସେ ଦାବିକି ମୁଁ ସମ୍ପୂର୍ଣ୍ଣ ସମର୍ଥନ ଜଣାଉଛି। ତ ଏଇଟା କୋଉ ଡିଷ୍ଟ୍ରିକ୍ଟରେ ଯାଉଛି ଏଇଟା? ଏଇଟା ଆମ ବାଲେଶ୍ୱର ଜିଲ୍ଲାର ବସ୍ତା ବ୍ଲକରେ ଯାଉଛି। ବସ୍ତା ଷ୍ଟେସନଟି ବହୁ ପୁରୁଣା ଷ୍ଟେସନ। ଏଇ ଷ୍ଟେସନରେ ଆମର ଚତୁର୍ଥ ନମ୍ବର ପ୍ଲାଟଫର୍ମ ଅତି ଜରୁରୀ ଏବଂ ଆମ ଯେଉଁ ବସ୍ତା ଷ୍ଟେସନକୁ ଲାଗି ଚାରୋଟି ଗେଟ୍ ରହିଛି, ସେ ଗେଟ୍ ଗୁଡ଼ିକର ଅଣ୍ଡରଗ୍ରାଉଣ୍ଡ ଦରକାର ଲୋକ ଯିବା ଆସିବା ପାଇଁ। ଦୀର୍ଘ 100 ବର୍ଷରୁ ଉର୍ଦ୍ଧ୍ୱ ଲୋକମାନେ ଯିବା ଆସିବା କରନ୍ତି, ହଇରାଣ ହେଉଛନ୍ତି। ଗେଟ୍ ପଡ଼ିଗଲେ ଆଉ ଲୋକମାନେ ଏପଟ ସେପଟ ଯିବା ଆସିବା କରିପାରନ୍ତି। ଏଠି କୋଉ କୋଉ ଜାଗାରେ ଲୋକମାନେ ଆସିକି ରୁଣ୍ଡ ହେଇଛନ୍ତି ଆପଣଙ୍କ ପାଖରେ? ଏଠି ଆମର ବର୍ତ୍ତମାନ ଆମର ବସ୍ତାର ଷ୍ଟେସନର ଚତୁଃପାର୍ଶ୍ୱରେ ଥିବା ରଣାମଣ୍ଡଳୀ, ବାରମାଠିଆ, ଖସାବାଡ଼ି, ବସ୍ତା ବ୍ଲକ, ସଦାନନ୍ଦପୁର ବ୍ଲକ, ମାଛିଆ, ବାହାରଦା, ଏଇସବୁ ବିଭିନ୍ନ ଗ୍ରାମ ପଞ୍ଚାୟତର ଲୋକ ଆସି, ଝିଅ ବୋହୂ ଆସି ଉପସ୍ଥିତ ହେଇଛନ୍ତି। ତ ଏଇ ବାଲେଶ୍ୱର ଡିଷ୍ଟ୍ରିକ୍ଟ ହିଁ ବେଶୀ ଜଣା ପଡୁଛି, ଅଲଗା ଡିଷ୍ଟ୍ରିକ୍ଟରେ କାହିଁ ଏମିତି ଜଣା ପଡୁନି? ତା ପାଇଁ ଆପଣ କ'ଣ କହୁଛନ୍ତି? ବାଲେଶ୍ୱର ଜିଲ୍ଲାର ବସ୍ତା ଷ୍ଟେସନଟି ଏଠାରୁ ଆମର ପ୍ରାୟ 5 ଲକ୍ଷ ଲୋକର ସମାଗମ ପାଇଁ ଏ ଷ୍ଟେସନଟି ଆବଶ୍ୟକତା ରହିଛି। ଇତିପୂର୍ବରୁ ଏ ଷ୍ଟେସନରେ ଆମର ରିଜର୍ଭେସନ୍ ନଥିଲା। ଏଠି ମଧ୍ୟ ରିଜର୍ଭେସନ୍ 8ଟାରୁ 2ଟା ପର୍ଯ୍ୟନ୍ତ କରାହେଉଛି। ଆମର ଦାବି ଅଛି 24 ଘଣ୍ଟା ରିଜର୍ଭେସନ୍। ଏଠାରେ ରିଜର୍ଭେସନ୍ କରୁଥିବା ଲୋକମାନେ ଖଡ଼ଗପୁର କିମ୍ବା ବାଲେଶ୍ୱରରୁ ଟ୍ରେନ୍ ଧରିବେ, ବସ୍ତାରୁ ଯାଇପାରେ। ସାଧାରଣ କର୍ମୀମାନଙ୍କ ପାଇଁ ଯେଉଁ ପ୍ୟାସେଞ୍ଜର ଟ୍ରେନ୍ ବର୍ତ୍ତମାନ ତିନିଟି ପ୍ୟାସେଞ୍ଜର ଟ୍ରେନ୍ ବନ୍ଦ ହୋଇଯାଇଛି। ଗୋଟେ ହେଉଛି ଖଡ଼ଗପୁର ବାଲେଶ୍ୱର ଲୋକାଲ, ଆଉ ଗୋଟେ ହେଉଛି ଖଡ଼ଗପୁର ଭଦ୍ରକ ଡିଏମ୍ୟୁ, ଏ ଦୁଇଟି ଏବଂ ଆଉ ଗୋଟେ ବାଙ୍ଗିରିପୋଷିରୁ ଆସୁଛି ବାଲେଶ୍ୱର ଯାଇ ରେସା ବାଟେ ଯାଉ, ଏ ଟ୍ରେନ୍ ବନ୍ଦ ରହିଛି। ତା ଛଡ଼ା ପୁରୀ ହାଉଡ଼ା ଆମର ଯେଉଁ ପ୍ୟାସେଞ୍ଜର ଟ୍ରେନ୍, ସେ ମଧ୍ୟ ଗୋଟେ ବନ୍ଦ ହେଇଛି। ଖଡ଼ଗପୁରରୁ ଭୁବନେଶ୍ୱର ଗୋଟେ ଫାଷ୍ଟ ପ୍ୟାସେଞ୍ଜର, ସେ ବନ୍ଦ ହେଇଯାଇଛି। ଏହିପରି ଯେଉଁ ତିନି ଚାରୋଟି ଆମର ଲୋକାଲ୍ ଟ୍ରେନ୍ ବନ୍ଦ ରହିଛି, ସେ ଲୋକାଲ୍ ଟ୍ରେନ୍ ପାଇଁ ଚଳପ୍ରଚଳ କରିବା ପାଇଁ ଆଜିର ଏଇ ଦାବି ଏବଂ ଏ ଦାବି ଯଥାର୍ଥ। ସରକାର ଏହାକୁ ତୁରନ୍ତ ଗ୍ରହଣ କରିବା ଉଚିତ। ଆପଣ କେଉଁ ସଂଗଠନର ଆପଣ କହୁଛନ୍ତି ଆପଣ? ଆପଣ କେଉଁ ସଂଗଠନ? ମୋ ସଂଗଠନ, ମୁଁ ଯେହେତୁ ବସ୍ତାର ଏକ ନାଗରିକ, ଏକ ବରିଷ୍ଠ ନାଗରିକ, ବରିଷ୍ଠ ନାଗରିକ ମଞ୍ଚ ତରଫରୁ, ଅବସରପ୍ରାପ୍ତ କର୍ମଚାରୀ ସଂଘ ତରଫରୁ, ବ୍ଲଡ୍ ଡୋନେସନ୍ କ୍ୟାମ୍ପ ତରଫରୁ, ରେଲୱେ ୟୁଜର୍ସ ଆସୋସିଏସନ୍ ତରଫରୁ ଗତ 7/1ରେ ଆସିଥିବା ଆମର ରେଲୱେ ବିଭାଗ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ ମଧ୍ୟ ଆମେ ଦାବିପତ୍ର ଦେଇଥିଲୁ। ଆଜି 3 ମାସ ବିତିଗଲା, ଗୋଟିଏ କୌଣସି କିଛି ତାର ସଫଳ ମିଳିନାହିଁ।